ཚང་མ་ལ་ཇུ་ལེ་དང་དེ་ནས་ལོ་སོ་མ་ལ་བཀྲ་ཤིས་བདེ་ལེགས། དེ་ནས་ཟངས་དཀར་ཡོངས་ཀྱི་མི་མང་ཚང་མ་ལ་དེ་ནས་ངས་དེ་རིང་དེ་ནས་ཁ་བརྙན་ཐུང་ཆུང་ཅིག་ཁུར་ཏེ་མཇལ་ཏེ། ཀ་བོ་ཁྱེད་ན་ང་དང་དག་ས་དེ་ནས་ཟངས་དཀར་ལ་དེ་ནས་ཌིས་ཊྲིག་གི་ཚད་ནང་དེ་ནས་དེའི་སྐོར་ལ་དེ་ནས་ང་དང་ཞལ་ཏ་མ་མང་པོ་ཞིག་འདུག་ཧ་ལ་ལེ། དེ་འོ་ཐོབ་ན་ཅི་ཆ་ཅེས་ཨིན་ནོག་མ་ཐོབ་ན་ཅི་ཆ་ཅེས་ཨིན་ནོག་དེ་ཚོ་སྐོར་ལ་ངས་ཉེ་ཞ་ཚང་མའི་མདུན་ལ་དེ་ནས་ཞུ་བ་རེ་ཁུར་ཏེ་མཇལ་ཏེ། དེ་ནས་ཚང་མའི་སང་སྔན་ལ་དེ་ནས་ང་དང་དག་ས་དེ་ནས་མདང་ཞག་ཁ་ཅིག་སྔན་ལ་ལ་ལེ། ཉེ་ཞ་འོ་ནི་ག་གཟིགས་ཐུབ་ཅེས་ཨིན་ནོག་དེ་ནས་ཏ་རིག་22་ཞག་པོ་ཁྱེད་ན་ཌི་སེམ་བར་རི་ཏ་རིག་22 2023་ཞག་པོ་ཀ་བསྟན་འཛིན་ལག་པ་དེ་ནས་ཟངས་དཀར་རི་ཕྱོགས་ནས་དེ་ནས་ཀ་སང་འགྲུབ་ཧ་ལ་ལེ་ང་དང་ཀོན་སི་ལར་ཨིན་ནོག་ལེ་LHDC་ནང་ཀོ་དེ་ནས་ཁོང་དེ་དེ་མཉམ་པོ་དེ་ནས་ཡང་རི་པི་རི་ཛེན་ཊེ་ཊིབ་མང་པོ་ཞིག་མཉམ་པོ་ང་དང་MP་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཁོང་ངོ་ནས་ཨ་ཁ་ཐུགས་སྟོ། དེ་ནས་ཐུགས་ཏེ་ནི་ཏི་ཨ་ནནྡ་རའི་ང་དང་MOS་ཨིན་ནོག་ཁོང་ནང་དེ་ནས་ཟངས་དཀར་ལ་དེ་ནས་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་སལ་ཟེར་ཏེ་ཁོང་ནས་ཨ་ཟུག་ཞིག་པྲེ་སི་རི་ལིས་ཤིག་ང་དང་ཐོངས་ཏེ་ནོག་དེ་ནས་དེའང་མཉམ་པོ་དེ་ནས་དེ་སྟིང་ནས་ང་དང་ཨ་མིད་ཤཱ་སཱ་ཧེབ་ནང་དེ་ནས་ང་དང་MP་འཇམ་དབྱངས་ཚེ་རིང་རྣམ་རྒྱལ་14་ཌི་སེམ་བར་ལ་ཁོང་གི་དག་ས་ང་དང་ཕེས་བུག་པེ་ཇི་ཀ་དེ་ནས་ཡང་གུ་རུབ་མང་པོའི་ནང་བཀོད་ཁྱེད་ན། ཟངས་དཀར་ལ་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ནང་དེ་ནས་ང་དང་LHDC་སི་ཊྲེང་ཐན་ཅོ་ཅེས་དེ་ཙོགས་ང་དང་མང་པོ་ཨེ་ཟུག་ཞིག་འདུག་ག་ལ་ལེ། དེ་ཚང་མའི་ཕིའ་ངའི་དེ་ན་ཡིན་གྱི་ང་དང་ཟངས་དཀར་ཡོངས་ཀྱི་མི་མང་ཚང་མས་དེ་ནས་2029་ནང་བཀོད་ཁྱེད་ན་ཟངས་དཀར་པ་ཚང་མ་བརྒྱ་ཆ་བརྒྱའི་ནང་ནས་གཅིག་སྒྲིལ་བཅོས་ཏེ་ང་དང་དེ་ནས་BJP་འཐུས་མི་ཀ་འཇམ་དབྱངས་ཚེ་རིང་རྣམ་རྒྱལ་ལ་ང་དང་མ་ནས་95%, 98%་ཙོགས་པའི་མི་ང་དང་དེ་ནས་ཁོང་ང་ཆོས་སྐྱོར་མཛད། དེ་ནས་དེའི་བཀའ་དྲིན་ལ་ཁོང་དྲངས་ཏེ་དེ་རིང་ང་དང་དེ་ནས་ལོ་ལྔའི་ནང་ཁོ་ཁོང་ངི་དེ་ཌི་མཱནཌ་པོ་ཕུལ་ཕིལ་བཅོ་ཡིན་ཟེར་ཏེ་ལ་དྭགས་པའི་མི་མན་པ་ང་དང་ཟངས་དཀར་པའི་མི་མང་ང་ཁོའི་ཆེ་དོན་ཡོད་པིན། དེ་དེ་རིང་དེའོ་བསམ་རག་གི་ང་དང་དག་ས་ཡིན་ན་ཌིས་ཊྲིག་ཁོ་རང་མེད་དེ་ལ་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ཟེར་ར་ཅིག་མཉམ་པོ་ཡོད་ཙ་ཞིག་ང་དང་ཅི་ཞིག་ང་དེའོ་ཐེ་ཚོམ་ཅང་ཆ་རག་ཀྱི་ང་དང་ཡི་ལ་དྭགས་ལ་UT with legislature ཟེར་ར་མཉམ་པོ་ང་དང་UT without legislature ཐོབ་པ་ལ་ལེ། ཀ་བོ་ཇམ་མུ་ཀ་ཤི་མིར་ལ་with legislature ཐོབ། ཡིན་ནའང་དེ་ནས་དེ་རིང་ང་དང་ཟངས་དཀར་ལའང་དེ་ཙོགས་ཤིག་དུས་ཤིག་གལ་ཏེ་སླེབས་ཏེ་ན་མ་ནོག་བསམ་རག་གི། ཟངས་དཀར་ལ་སྔན་ལ་ང་དང་ཟངས་དཀར་SDM་ཨ་ཨེ་རི་ཡ་ཌི་ཝེ་ལོབ་མེནཊ་པ་ཝར་ཡོད་པིན། ང་དང་ཟེར་ཤེས་ལ་དེ་ནས་ཨེ་རི་ཡ་ཌི་ཝེ་ལོབ་མེནཊ་པ་ཝར་ཡོད་ཟེར་ཏེ་ཧ་ལ་ལེ། ཡིན་ནའང་ང་དང་དེ་ནས་གྷ་རའུནཌ་ཁ་ཐུག་ཁྱེད་ན་པྲོ་པར་ཨིམ་པི་ལི་མེནཊ་ཆ་ང་དང་མ་ནི་མ་མཐོང་ཡ་ལེ། ཙམ་ཅིག་ང་དང་བ་ཇེཊ་ནང་ཁོ་ཁོང་ལ་ཐག་གཅོད་བཏང་ཆོད་པིན་ཅི་ཚང་མེད་ན་ཅི་ས་ནར་གུ་ཐོང་ང་དང་ཌིས་ཊྲིག་ཀར་གིལ་ལི་དེ་ནི་DC སཱ་ཧེབ་ནང་མཐུན་ཏེ་མེད་ན་ང་དང་ཅོ་ཉན་ན་མི་ནུག་ག་ལ་ལེ། དེ་བས་ཕྱ་དེ་ནི་ང་དང་དེ་ཡོ་ཨིམ་པི་ལི་མེནཊ་མ་སོང་། དེ་བས་ཕྱ་དེ་རིང་ད་ང་དང་ལ་དྭགས་སི་ནང་ཁོ་ཁྱེད་ན་ཨི་དག་སེ་UT without legislature སོང་པ་སེ་ནི་ང་དང་དག་ས་ཨི་ན་དེ་ནི་ཨེ་པེགས་བོ་ཌི་དེ་ནི་ལེ་དེ་ནི་ཀར་གིལ་ལ་KDA ཟེར་ཏེ་ང་དང་བཙུགས་ཏེ་ནོག་དེ་ནི་དུས་འུ་ནི་ཁྱེད་ན་ང་དང་ཌི་མཱནཌ་བཞི་ཡོད་ཀྱག་ག་ལ་ལེ། ལ་དྭགས་ལ་དེ་ནི་ང་དང་སེབ་གཱརཌ་དགོས། སྐབས་ཁྱེད་ན་ང་དང་སིགས་ཤེ་ཌུལ་དགོས་ཟེར་འགྲོ། ཡང་ང་དང་དེ་ན་ཌི་མཱནཌ་ཅིག་ཅིག་ང་དང་སི་ཊེཊ་ཧུཌ་ཡིན་ནོག་དེ་ནས་MP་གཉིས་སི་དགོས་ཟེར་དེ་ནོག་མཉམ་པོ་ང་དང་རི་ཀུ་རུཊ་མེནཊ་གུན་ཀ། དེ་རིང་ཚུགས་པ་ང་དང་ཡིད་ཚིམ་པོ་ཅིག་ཅིག་ང་དེ་རི་ཀུ་རུཊ་མེནཊ་མ་འགྲུབ་པ་ནོག་ཧ་ལེ། ཡང་དང་དེ་ཁོང་ངོས་ནས་དེ་པྲེས་རི་ལིས་ནང་བཀོད་ཁྱེད་ན་དེ་ནང་བཀོད་ཡོད་མཁན་ཅིག་ཅིག་ང་དང་དེ་ན་མེན་ཤན་མི་འདུག་ཡ་ལེ། དེ་བས་ཕྱ་དེ་ནི་ཡོང་ཅེས་ཅན་ཊའིམ་ལ་ང་དང་ནུབ་ར་ནང་ཟངས་དཀར་རི་ནང་བཀོད་ཨེཌ་མི་ནིས་ཊྲེ་ཊིབ་ཌིས་ཊྲིག་ཟེར་མཁན་པོ་བདེན་པའི་ང་དང་ཕུལ་ཕླེཇ་ཌིས་ཊྲིག་ཅིག་ཡོང་ཅེས་ཡིན་ནོག་མ་ནོག་ཟེར་མཁན་པོ་ང་དང་ཐེ་ཚོམ་ཅན་ཅིག་སྤེ་རིག་འདུག་ཡ་ལེ། ཡིན་ནའང་ངེད་ཅག་གུན་ནི་དག་ས་ཡི་འབད་བརྩོན་ཅོ་ཅེས་པོ་ང་ཅི་བཀྲ་ཤིས་བདེ་ལེགས་ཞུ་ནི་ཡ་ལེ། ཟངས་དཀར་ལ་བདེན་པའི་ང་དང་། ཁ་སྐར་ང་དང་ཟངས་དཀར་ཙོགས་པོ་ཁྱེད་ན་ང་དང་ཡིན་ན་235་ང་དང་ཌིས་ཊེནས་ཡོད་དེ་ནོག་ལེ་ནི་ཀར་གིལ་ལེ་ནང་ཁོ་ཧ་ལ་ཀི་ལོ་མི་ཊར་པོ། དེ་ཙོགས་པོ་ང་དང་དེ་བདེན་པའི་དེ་ནི་ང་དང་ཀར་གིལ་ནི་ཟངས་དཀར་པོ་ཨ་ལག་སོང་སྟེ་དེ་ནི་ང་དང་དེ་ག་རང་རང་དེ་ནི་ཌེ་ཝེ་ལོབ་མེནཊ་ནི་ནང་ཁོ་ཅི་ཚང་མ་ང་དང་ཟངས་དཀར་པ་ཞིག་དབང་ཆ་དགོས་ས་ལེ་ལེ། དེ་མ་ཁག་ཅན་ནོག་བསམ་ར་ཡ་ལེ། དེ་དེ་ཕི་ཡ་ཁྱེད་ན་དེ་རིང་ངས་དེའོ་བསམ་ར་གི་ང་དང་ཡིན་ན། ཟངས་དཀར་ལ་ཡོང་ཅེས་ཅན་ཊའིམ་ལ། དེ་ནས་UT without legislature ཙོགས་ལ་བདེན་པའི་ང་དང་དེ་ཁ་DC ཞིག་ཡ་པྲོ་པར་DC SP རིགས་དེ་ཙོགས་ཤིག་ང་དང་བཏང་ཅེས་ཡིན་ནོག་མ་ནོག་ཟེར་མཁན་ནི་ཐེ་ཚོམ་ཅིག་རག་དེ་བས་ཕྱ་དེ་རིང་ངི་བི་ཌིའོ་ཁུར་ཏེ་མཇལ་ཏེ་ཡིན། དེ་ནས་ང་དང་ཡོང་ཅེས་ཅན་ལ་དེ་ནས་ཊའིམ་ལ་ང་དང་ཌི་ལི་ཝར་སོང་སྟེ་ལྷིང་ནི་ང་དང་མི་ཡུལ་ལ་དེ་ནས་བསམ་པ་བཏང་ན་མ་ནི་འགྱོ་ཅེས་ཅན་ནི་སྤེ་ར་ཡིན་ནོག་དེ་བས་ཕྱ་དེ་ནས་ངེད་ཅག་རང་ངོས་ནས་དེ་ནས་མི་མང་ཚང་མས་ཐུགས་བསམ་ས་ལ་ལེན། ཨི་ལེག་ཤན་མོ་ང་དང་མགྱོགས་པ་སླེབས་ཏེ་ཡིན་ནོག་དེ་ཨི་ལེག་ཤན་ཚར་ཏེ་ལྷིང་ནི་ང་དང་ཡང་ཀུ་ཅོ་དང་ལུས་ཅེས་ཡིན་ནོག་དེ་བས་སང་སྔན་ལ་དེ་ནི་ང་དང་ཨི་ལེག་ཤན་ཡོང་བ་སང་སྔན་ལ་དེ་རང་རང་མི་ཡུལ་ནས་བསམ་འཆར་གུན་ནི་གོ་ནས་གོ་མེ་ནི་གཞུང་ལ་བོར་ཤེས། ང་དེ་རི་པི་རི་ཛེན་ཊེ་ཊིབ་གུན་ལ་མདུན་ལ་བོར་ཤེས། ད་ཀི་ཕུལ་ཕླེཇ་ང་དང་ཌིས་ཊྲིག་ང་དེ་སོན་ཏེ་ཡིན་ནོག་དེ་ཕུལ་ཕླེཇ་ཌིས་ཊྲིག་པོ་དེ་ནི་ཟངས་དཀར་ལ་སལ་ཡིན་ཟེར་ཏེ་བསམ་སྟེ་ང་ཞིག་རེ་བ་ཡིན་རེ་སྨོན་ཡིན། ཧ་ལེ། ཀའོ་ཁྱེད་ན་ཡོང་ཅེས་ཅན་ནས་ན་ཟླ་གཉིས་གསུམ་ཅིག་མ་མ་ལུས་ཏེ་ནས་ཀོཌ་ཨོཕ་ཀོན་ཌག་ཆ་ཅེས་ནོག་དེ་སང་སྔན་ལ་ང་དང་ཟངས་དཀར་ལ་ཡིད་ཚིམ་པའི་ཌིས་ཊྲིག་ཅིག་སལ་ཅེས་སི་རེ་བ་ནང་མཉམ་པོ་ཚང་མ་ཐུགས་རྗེ་ཆེ་ཞུ་ཇུ་ལེ།